ສະບາຍດີພີ່ນ້ອງ ລູກຫຼານຄົນລາວຄົນໄທຢູ່ໃສກໍແລ້ວແຕ່ ທີ່ຮັກຫອມເສລີພາບ ແລະ ປະຊາທິປະໄຕທຸກໆທ່ານ. ຍິນດີຕ້ອນຮັບທຸກທ່ານເຂົ້າສູ່ລາຍການສຽງປະຊາຊົນລາວ Voice of the Lao People. Welcome to everyone, bienvenue à toutes et à tous ເນາະ. ຂໍຮ້ອງເພງຊາດໄປເລີຍເນາະ. ຊາດລາວຕັ້ງແຕ່ເດີມມາ ຂຶ້ນຊື່ລືຊາຢູ່ໃນອາຊີ. ຊາດລາວຜູກພັນໄມຕີ ຮ່ວມສາມັກຄີຮັກຫໍ່ຮ່ວມກັນ. ຮັກຊາດຮັກປະເທດເຮົາ ຮັກເຈົ້າປົກເກດເກສາ ພູມຮັກຄວາມສາສະໜາ ແຕ່ບູຮານມາຮັກສາດິນແດນ. ບໍ່ໃຫ້ສັດໃດມາລວນ ຫາວີລົບກວນຍາດແຍ່ງຊິງເອົາ. ໃຜຄືນເຂົ້າມາຮູ້ວຸ່ນວາຍ ສູ້ຈົນຕົວຕາຍຕ້ານທານສັດຕູ. ຊ່ວຍເຊີດຊູເລືອດເນື້ອເຊື້ອເຜົ່າ ຟື້ນຟູກູ້ເອົາບັນເທົາທຸກກັນ. ເອົາ ຂອບໃຈເດີພີ່ນ້ອງເດີ. ມື້ນີ້ຈະມາຂໍຕອບໂຕ້ນາຍແຫຼມທອງຈັກໜ່ອຍກ່ອນ. ແຫຼມທອງກໍ່ເລື່ອງ ສົງໄສກິນຢາຜິດຊອງພີ່ນ້ອງ ສົງໄສຂາດສະຕິ ຫຼົງສະຕິພີ່ນ້ອງ. ສະຫວັດດີທ່ານພົມມາ ສະບາຍດີເບິດທຸກທ່ານພີ່ນ້ອງ. ເຂົ້າມາກະແນະກະແໜຂ້າພະເຈົ້າ ວ່າຂ້າພະເຈົ້າເປັນຈັ່ງຊັ້ນເປັນຈັ່ງຊີ້ພີ່ນ້ອງ. ດັ່ງນັ້ນຂ້າພະເຈົ້າຂໍຕອບໂຕ້ວ່ານາຍແຫຼມທອງນີ້ ເອົາທຸງຊ້າງສາມຫົວມາບອກວ່າຕົວເອງຕໍ່ສູ້ ແລ້ວເວົ້າໃສ່ໝູ່. ແຕ່ຂ້າພະເຈົ້າຂໍຕອບໂຕ້ວ່າ ປ່ຽນໃຈແນວໃດຈັ່ງໄປສະໜັບສະໜູນທ້າວເສືອ? ໄປສະໜັບສະໜູນທ້າວເສືອ, ທ້າວເສືອດ່າຄົນລາວ, ຢຽບທຸງຊ້າງສາມຫົວ, ດ່າພວກການຕໍ່ສູ້, ດູຖູກຢຽດຫຍາມລາວອົບພະຍົບ. ນີ້ ແຕ່ທ້າວແຫຼມທອງນັ້ນໄປຍ້ອງຍໍປໍປັ້ນວ່າເປັນລູກເປັນຫຼານເພິ່ນ. ອັນນີ້ຂ້າພະເຈົ້າຂໍປະກາດໃຫ້ພີ່ນ້ອງຊາບ. ສົງໄສອິດສາຕິພີ່ນ້ອງເນາະ. ເອົາ ບໍ່ເວົ້າຫຼາຍກັບຄົນໄຮ້ປະໂຫຍດ ແລ້ວກໍບໍ່ຈຳເປັນຕ້ອງເສຍນ້ຳລາຍນຳມັນເນາະ. ບໍ່ຕ້ອງເສຍນ້ຳລາຍເນາະພີ່ນ້ອງເນາະ. ມາເຂົ້າເລື່ອງຂອງເຮົາເລີຍ. Certains vieillards et enfants viennent en charrette. ອັນນີ້ທີ່ມາເຂົ້າເລື່ອງວ່າ ອົບພະຍົບເຮົານີ້ນະ ຈະໃຫ້ຮູ້ຈັກເຫັນອົບພະຍົບກ່ອນເນາະ. บูชา แต่เพราะสงครามและภัยคอมปี พ.ศ. 2000 สาหร่ายขาด สาหร่ายขาด เรียกได้ว่าไม่มีแผ่นดินจะอยู่ เรื่องนี้เป็นเหตุการณ์ที่เกิดขึ้นตั้งแต่ช่วงปี พ.ศ. 2517 ถึง 2518 ตอนนั้นประเทศลาว เวียดนาม กัมพูชา แตกเพราะสงครามและภัยคอมมิวนิสต์ ผู้คนล้มตายและต้องอพยพพลัดพรากจากที่อยู่กันเป็นล้านๆ คนเลยนะครับ ตอนนั้นเนี่ย ถ้าใครไปเดินแถวถนนสุริวงศ์ จะพบกับภาพคนเวียดนามจำนวนมากที่หนีออกจากประเทศเข้ามาฝั่งไทย แล้วก็พักกันอยู่ในที่ที่สำนักงานข้าหลวงใหญ่ผู้ลี้ภัยแห่งสหประชาชาติจัดไว้ให้ ตอนนั้นนะครับ เต็มไปด้วยภาพของชาวเวียดนามที่หอบลูกจูงหลาน หอบทรัพย์สมบัติเท่าที่มีใส่กระเป๋า บางคนเนี่ยนั่งกอดลูกหลานร้องไห้เลยนะครับ บางคนซึมเศร้าเหม่อลอย ไม่รู้โชคชะตาว่าวันพรุ่งนี้จะต้องเป็นยังไง และพวกเขาทั้งหมดกำลังจะถูกส่งตัวต่อไปยังประเทศที่สาม หลังจากนั้นอีกหลายปีก็ยังมีชาวลาว เวียดนาม แล้วก็กัมพูชา อพยพหนีตายจากภัยคอมมิวนิสต์เข้าไทยตลอดเวลาเลยนะครับ ช่วงนั้นเนี่ยชายแดนของไทยที่ติดกับลาวและกัมพูชาเนี่ยมีคนที่หนีตายเข้ามาเรียกได้ว่าตลอดแนวตั้งแต่ภาคเหนือ อีสาน จนสุดภาคตะวันออกของประเทศไทย ซึ่งตอนนั้นเนี่ยมีผู้อพยพข้ามมาเยอะแยะมากมายเลยนะครับ แต่ความยากลำบากมันอยู่ที่ตรงนั้นเนี่ยเป็นเขตพื้นที่ชายแดน ทำให้ชาวลาวและชาวกัมพูชาอีกจำนวนมากที่หนีออกมาจากเมืองต่างๆ เนี่ยต้องมาจนตรอกมาติดกันอยู่ที่บริเวณแนวชายแดน แล้วก็ล้มตายกันเป็นล้านจากกระสุนปืน จากกับระเบิด หรือว่าจากทุ่นระเบิดเป็นแสนๆ ลูกที่เขมรแดงวางเอาไว้เพื่อกันคนของเขาไม่ให้หนีออกนอกประเทศ ซึ่งทุกวันนี้รู้ไหมครับว่ายังมีการเก็บกู้กันอยู่เลยนะครับ และในระหว่างที่ผู้อพยพนับล้านกำลังรอความตายเนี่ยนะครับ ปรากฏว่าประเทศไทยได้เปิดพรมแดนทุกด้านที่ติดกับลาวแล้วก็กัมพูชา จนมีผู้อพยพหลั่งไหลข้ามมายังฝั่งไทยไม่ขาดสาย มีการเตรียมพื้นที่รองรับผู้อพยพ ส่งเจ้าหน้าที่ทุกหน่วยงานที่เกี่ยวข้อง ซึ่งนำโดยสภากาชาดไทยเนี่ยเป็นหัวหอก เข้าสู่พื้นที่ชายแดนเพื่อช่วยเหลือดูแลชาวลาวและกัมพูชาที่หนีตายหัวซุกหัวซุนข้ามมายังฝั่งไทย ຕະຫຼອດແນວຊາຍແດນໃນຕອນນັ້ນนะครับ ເຕັມໄປດ້ວຍຄ້າຍອົບພະຍົບไม่น้อยกว่า 60 ແຫ່ງ ໂດຍສະເພາະຄ້າຍທີ່ອຳເພີຕາພະຍາ ຊຶ່ງຮັບຊາວຂະເໝນອົບພະຍົບໄວ້ກວ່າ 200,000 ຄົນ ແລ້ວກໍມີໂຮງພະຍາບານສະໜາມອີກມາກມາຍທີ່ຕ້ອງດູແລກັນນານເປັນສິບໆປີ ຊຶ່ງເຈົ້າໜ້າທີ່ພາກສະໜາມເນີ້ຍຕ້ອງທຳງານກັນຢ່າງໜັກທຸກວັນຕະຫຼອດຫຼາຍປີໃນຄ້າຍຜູ້ອົບພະຍົບ. ຈົນໃນທີ່ສຸດ ສົມເດັດພະນາງເຈົ້າສິລິກິດ ພະບໍລົມລາຊິນີນາຖ ພະບໍລົມລາຊະຊົນນະນີພັນປີຫຼວງ ໄດ້ສະເດັດໄປຍັງຄ້າຍຜູ້ອົບພະຍົບ ເພື່ອພະລາຊະທານຄວາມຊ່ວຍເຫຼືອດ້ວຍພະອົງເອງ. ແລ້ວຮູ້ໄໝຄັບ ວ່າການເປີດພົມແດນທຸກດ້ານເພື່ອຮັບຜູ້ອົບພະຍົບເຂົ້າມາເນີ້ຍ ເປັນເພາະພະອົງທ່ານນີ້ແຫຼະຄັບ ທີ່ຊົງສອບຖາມໄປຍັງໜ່ວຍງານທີ່ຮັບຜິດຊອບວ່າສາມາດຊ່ວຍເຫຼືອອະໄລໄດ້ບ້າງໄໝ ຈົນກາຍເປັນທີ່ມາຂອງການເປີດພົມແດນເພື່ອໃຫ້ຜູ້ລີ້ໄພໜີຕາຍຂ້າມມາຍັງຝັ່ງໄທ ຈົນທຳໃຫ້ມີຄົນລອດຊີວິດກັນເປັນລ້ານ. ຊຶ່ງຄວາມທຸ່ມເທຂອງພະອົງ ທຳໃຫ້ທາງອົງການສະຫະປະຊາຊາດທູນເກລ້າຖວາຍເຫຣຽນເຊີດຊູກຽດເຊເຣສ ໃຫ້ກັບພະພັນປີຫຼວງ ຊຶ່ງເປັນເຫຣຽນທີ່ທາງສະຫະປະຊາຊາດທຳຂຶ້ນ ແລະ ມອບໃຫ້ເພື່ອເປັນກຽດແກ່ບຸກຄົນທີ່ສ້າງປະໂຫຍດໃນການຊ່ວຍເຫຼືອເພື່ອນມະນຸດ. ແລ້ວຫຼັງຈາກນັ້ນມານະຄັບ ປະເທດໄທກໍຕ້ອງໃຊ້ເວລາຍາວນານເປັນ 10 ປີ ໃນການດູແລຜູ້ອົບພະຍົບຈາກປະເທດເພື່ອນບ້ານ ກ່ອນທີ່ຈະມີປະເທດທີ່ສາມຍື່ນມືເຂົ້າມາຮັບຊ່ວງຕໍ່ ຫຼື ສົ່ງກັບປະເທດຫຼັງເຫດການສະຫງົບ. ເລື່ອງນີ້ກໍສະແດງໃຫ້ເຫັນເຖິງຄວາມເຂັ້ມແຂງຂອງປະເທດໄທ ແລະ ຄວາມໝັ້ນຄົງຂອງສະຖາບັນພະມະຫາກະສັດ. ພີ່ນ້ອງ ອັນນີ້ບໍ່ແມ່ນເລື່ອງເຟກ ເປັນເລື່ອງຈິງ ເປັນເລື່ອງຈິງທີ່ເກີດຂຶ້ນ. ມີ 14 ແຄ້ມໃນປະເທດໄທ ເປັນອົບພະຍົບ ໄດ້ມາຮອດປະເທດທີສາມແລ້ວ ຮອດບ່ອນຢູ່ບ່ອນກິນດີແລ້ວນີ້ ຫຼົງສະຕິ ຫຼົງສະຕິ ຊິຄືນໄປຍົກຍໍປໍປັ້ນຜູ້ທີ່ເຂັ່ນຂ້າຮາວີ ຊິໄປເລຍຕີນບັກສອນໄຊ ຊິມາບັ່ນທອນຈິດໃຈອົບພະຍົບນຳກັນ ຫຼືບໍ່ຊັ້ນກໍງຽບຢູ່ ບໍ່ສະໜັບສະໜູນ ບໍ່ເຫັນໃຈ ບໍ່ເຂົ້າໃຈພີ່ນ້ອງ. ລາວເຮົານີ້ນະ ລືມໄວແທ້ໆ. ແຕ່ຂອບໃຈຜູ້ໃດທີ່ບໍ່ລືມ ສາທຸເດີ ຜູ້ທີ່ບໍ່ລືມ ຜູ້ທີ່ຍັງເຫັນໃຈ ຂໍໃຫ້ອາຍຸຍືນ 100 ປີ 1000 ປີເດີ. ພວກເຈົ້າຢ່າເຈັບຢ່າໄຂ້ ພວກເຈົ້າຢ່າເຈັບຢ່າເປັນເດີ ພວກເຈົ້າລ່ຳເຈົ້າລວຍເດີ. ແຕ່ວ່າຜູ້ທີ່ມັນທໍລະຍົດນີ້ນະ ຂ້າພະເຈົ້າຢາກໃຫ້ມັນມີອັນເປັນໄປໄວໆ ຢາກມີເປັນໄປໄວໆ ພີ່ນ້ອງ. ພວກທີ່ມັນທໍລະຍົດນີ້ນະ ທໍລະຍົດຕໍ່ຄວາມຈິງ ທໍລະຍົດທີ່ເລື່ອງເກີດຂຶ້ນ. ເຮົາຕໍ່ສູ້ ເຮົາມີຄວາມເຈັບປວດ ເຮົາມີຄວາມຄຽດແຄ້ນໃນການກະທຳ ໃນການເຮັດ ທີ່ພວກມັນເຮັດກັບລູກກັບຫຼານ ທີ່ພວກມັນເຮັດແກ່ຄົນລາວດ້ວຍກັນນີ້ນະ ທີ່ມັນເອົາຕ່າງຊາດນີ້ນະ ມັນເອົາແກວ ມັນເອົາເຈັກເຂົ້າມາຢຽບຫົວໃຈຄົນລາວ. ຄົນລາວໃນປະເທດນະ ເຂົາກໍເຈັບໃຈ ເຂົາເຫຼືອໃຈ. ສະບາຍດີແກ້ວເມກ ໃຫ້ຄິດເບິ່ງເດີ ຂະໜາດວ່າເຂື່ອນແຕກ ນ້ຳຖ້ວມ ມັນກໍຍັງເວົ້າວ່າໜອງປາແຕກ. ແມ່ນແລ້ວ ຮ່າໂນ້ຍມາປຸ້ນລາວ. ທຸກສິ່ງທຸກຢ່າງແມ່ນການໃສ່ຮ້າຍປ້າຍສີບິດເບືອນຈາກເຂົາ. ແລະ ຖ້າລາວເຮົານີ້ບໍ່ເຂົ້າໃຈກັນນະ ຍັງຊິມາກະແນະກະແໜ ຍັງຊິມາໃສ່ຮ້າຍກັນ ຍັງຊິມາຕໍ່ວ່າກັນຢູ່ ມັນເປັນຕາອາຍບໍ່? ຂ້າພະເຈົ້ານີ້ເປັນຕາອາຍເດ້. ບໍ່ຢາກຕອບໂຕ້ດອກ ຫາກແຕ່ຈຳເປັນຕ້ອງບອກ ຈຳເປັນຕ້ອງເວົ້າວ່າຜູ້ໃດເປັນແນວໃດເນາະ. ດັ່ງນັ້ນໃຫ້ພວກທ່ານໄປຕັດສິນໃຈເອົາ. ຂ້າພະເຈົ້ານີ້ເຮັດແທ້ທຳຈິງ. ມີໜັງສືຂອງທາງການລັດຖະບານເຂົາຢັ້ງຢືນ. ເຮັດແທ້ທຳຈິງ ເອົາແທ້ເອົາວ່າມາຕະຫຼອດ ຈົນກວ່າເມື່ອໃດຈະມີການປ່ຽນແປງ ຈົນກວ່າເມື່ອໃດຈະມີການປ່ຽນແປງການປົກຄອງໄປສູ່ເສລີພາບ ແລະ ປະຊາທິປະໄຕ. ຄລິບໃນປີ 2022 ພຸ້ນນະ ໃນປີທີ່ວ່າພຸດທະສັກກະລາດທີ່ເຂົາເຈົ້າເວົ້າເປັນພາສາໄທນີ້ ໃນຊຸມປີ 1970 ປາຍນີ້ນະ ເຂົາເຈົ້າກໍເວົ້າຢັ້ງຢືນຂຶ້ນມາແລ້ວ. ອັນນີ້ຂ່າວແຕ່ເກົ່າໆພຸ້ນເດ້ ຂ້າພະເຈົ້າເອົາຂຶ້ນມານີ້ນະ ມັນຢັ້ງຢືນໄດ້ດີວ່າພະເຈົ້າມະຫາກະສັດໄທ ແຜ່ນດິນໄທ ເຈົ້າຟ້າໄທ ເພິ່ນໄດ້ໄປຊ່ວຍເຫຼືອອົບພະຍົບ ເພິ່ນໄດ້ຮຽກຮ້ອງນານາຊາດໃຫ້ມາເອົາໄປ. ອັນນີ້ເປັນຄວາມຈິງພີ່ນ້ອງ ມັນເປັນຄວາມຈິງ. ແລ້ວເປັນຫຍັງພວກທ່ານຈະມາເສຍສະຕິ? ຊິມາສະໜັບສະໜູນຄອມມິວນິດ, ຊິມາສະໜັບສະໜູນຜູ້ໄລ່ຂ້າໄລ່ຟັນ. ຂະເໝນແດງນີ້ກໍຕາຍເປັນເທົ່າໃດລ້ານ, ອຸ້ມລູກຫູບໝາມາ, ມາຮອດປະເທດທີສາມ. ຄົນເຫຼົ່ານີ້ເຂົາກໍຈຳຢູ່, ຈຳປະເທດໄທເດີ້. ແຕ່ວ່າຂະເໝນເກີດຂຶ້ນໃໝ່ທີ່ວ່າແກວສະໜັບສະໜູນນີ້ນະ, ຂະເໝນເກີດຂຶ້ນໃໝ່ທີ່ຈີນສະໜັບສະໜູນ ມັນບໍ່ຮູ້ຈັກ. ແຕ່ປະຊາຊົນອາດຈະຮູ້, ເຂົາເວົ້າບໍ່ໄດ້. ແຕ່ພວກມັນມີອຳນາດນະ, ເຫັນບໍ່? ຄືຮຸນເຊນນີ້ມີອຳນາດ, ມັນກໍສ້າງເລື່ອງສ້າງລາວ, ກໍ່ເລື່ອງກໍ່ລາວມາບໍ່ຢຸດບໍ່ເຊົາ. ເຫັນບໍ່? ນັ້ນ ລາວແດງກໍຊິແຕກຕ່າງຫຍັງກັບຮຸນເຊນນີ້? ດັ່ງນັ້ນ ຢາກໃຫ້ພີ່ນ້ອງຄົນໄທໄດ້ເຂົ້າໃຈວ່າ ລາວແດງທຸກມື້ນີ້ນະ ມັນເລ່ຫຼ່ຽມຈັດ. ໜຶ່ງ ມັນເວົ້າພາສາລາວໄດ້ດີ, ສອງ ມັນມີທີ່ປຶກສາຂອງຄອມມິວນິດໄທຢູ່ໃນລາວ. ສະໝານ ວິຍະເກດ ກໍເປັນຄົນຢູ່ໃນລາວ, ຈຸ້ມເຈື້ອ ໜູຮັກ ກໍໄປຈາກປະເທດໄທນີ້. ນີ້ ຈຸ້ມເຈື້ອຄອມມິວນິດໃນໄທເດ້. ບຸນຍັງ ວໍລະຈິດ ກໍໄປຈາກປະເທດໄທ, ຄອມມິວນິດໄທໄປຢູ່ປະເທດລາວ. ດັ່ງນັ້ນ ເຮົາຊິຄິດວ່າມັນຊິເປັນໃຈຄົນໄທເຮົາບໍ່? ບໍ່ມີທາງ, ບໍ່ມີທາງ. ແຕ່ມັນຈະສວຍໃຊ້ເຈົ້າເຕັມທີ່, ມັນຈະສ້າງທາງສ້າງຖະໜົນ, ສ້າງສາຍພົວພັນເຈາະເລິກເຂົ້າມາ ເພື່ອຈະສ້າງຄວາມວຸ່ນວາຍໃນປະເທດໄທ, ເພື່ອຈະໃຫ້ເຂົ້າໃຈຜິດ. ຢ່າລືມວ່າ ປະເທດຈີນ, ສະບາຍດີທ່ານເຮງ, ຄັນປະເທດຈີນເຂົ້າປະເທດໃດນັ້ນ ມັນເຂົ້າຫວຽດນາມກ່ອນຈີນ, ຫວຽດນາມກໍລົ້ມສະຫຼາຍ. ມັນເຂົ້າລາວ, ລາວລົ້ມສະຫຼາຍ. ມັນເຂົ້າຂະເໝນ, ຂະເໝນລົ້ມສະຫຼາຍ. ຕໍ່ໄປ ທີ່ຈິງແລ້ວມັນເປົ້າໝາຍມັນສີ່ປະເທດ, ເລີຍໃສ່ມາເລເຊຍ. ຄອມມິວນິດຈີນເກີດຂຶ້ນໃນມາເລເຊຍກ່ອນປະເທດໄທໃດ໋. ພີ່ນ້ອງຄົນໄທທີ່ຂ້າພະເຈົ້າພູດໄປນີ້ ຖ້າໄມ່ຖືກໃຈກໍໄມ່ເປັນໄລ ແຕ່ຂໍໂທດນະ, ຕ້ອງຂໍໂທດໄວ້ກ່ອນ, ຂໍອະນຸຍາດໄວ້ກ່ອນນະ. ພວກຄອມມິວນິດຈີນໃນມາເລ ເລີ່ມຕົ້ນເປັນພັກຄອມມິວນິດໃນມາເລກ່ອນ, ແລ້ວກໍຕໍ່ໃສ່ປະເທດໄທ, ຕໍ່ໃສ່ປະເທດລາວ. ພັກຄອມມິວນິດຈີນນັ້ນຫວັງໃຫຍ່ໃຝ່ສູງ, ໃນຕອນນີ້ກຳລັງສ້າງເລື່ອງສ້າງລາວທຸກວັນນີ້, ກໍໃຜຢູ່ເບື້ອງຫຼັງ? ຄອມມິວນິດຈີນນັ້ນແຫຼະ, ແຕ່ມັນມາແບບໃໝ່. ສະໄໝກ່ອນນັ້ນໃສ່ເສື້ອຈ້ຳຄໍ, ຈັບໂມະຈຸບໝໍ້, ເຫັນບໍ່ລະ? ໃສ່ເສື້ອຈຸບໝໍ້. ເປັນຄອມມິວນິດຂີ່ລົດຖີບ, ແຕ່ໃນຕອນນີ້ຄອມມິວນິດຂີ່ລົດເບັນ ເພື່ອຈະມາໂຄສະນາຊວນເຊື່ອ. ຄອມມິວນິດເອົາລົດໄຟຄວາມໄວສູງມາ, ເຂົາມາແບບໃໝ່, ຄອມມິວນິດແບບໃໝ່, ແຕ່ເປັນຜະເດັດການສຸດໆ, ບໍ່ມີສິດທິມະນຸດ, ບໍ່ມີປະຊາທິປະໄຕ, ບໍ່ມີຄວາມຍຸຕິທຳ. ໂລກຄອມມິວນິດບໍ່ມີຄວາມຍຸຕິທຳ ພີ່ນ້ອງ. ແຕ່ວ່າຄົນລາວຫຼົງສະຕິ. ຫວັງວ່າພີ່ນ້ອງຄົນໄທຄົງຈະໄມ່ຫຼົງສະຕິເໝືອນໃນລາວນະ. ນີ້ ຄົງຈະໄມ່ຫຼົງສະຕິ. ນີ້ ທີ່ເປັນອົບພະຍົບນີ້ ທົບທວນຊີວິດຂອງອົບພະຍົບໃນແຜ່ນດິນໄທ. ບໍ່ມີໃຜຢາກພັດພາກຈາກແຜ່ນດິນໂຕເອງ, ລວມທັງຕົວຂ້າພະເຈົ້າເອງ. ກ່ອນຊິຈາກປະເທດລາວມານີ້ ເອົາຂີ້ດິນໂຮຍໃສ່ຫົວ. ສາທຸເດີພໍ່ແມ່ທໍລະນີ, ຂໍໃຫ້ຄຸ້ມຄອງລູກຫຼານ. ເມື່ອໃດກັບມາ, ເມື່ອໃດມີໂອກາດຈະໄດ້ກັບມາ. ຈົນກວ່າມີໂອກາດເໝາະສົມຈຶ່ງຊິກັບມາ. ຖ້າບໍ່ມີໂອກາດເໝາະສົມກໍຈະບໍ່ໄດ້ມາ, ຕາຍດາບໜ້າ. ນີ້ ນາຍົກລາວຍ້ອງຕົວເອງແມ່ນ. ມັນກໍເວົ້າໄປຊັ້ນແຫຼະ. ຂອງຮຸນເຊີດເດ້, ຮຸນກະບອກເດ້, ແມ່ນບໍ່ທ່ານເຮງ? ຮຸນເຊີດ, ຮຸນກະບອກ, ບັກສອນໄຊເປັນຮຸນເຊີດໃຫ້ແກວຮາໂນ້ຍ. ຄັນເອົາຄົນລາວເປັນ ມັນກໍຊິບໍ່ໄວ້ໃຈ, ມັນກໍຕ້ອງເອົາແກວກັບແກວເປັນ ມັນຈັ່ງໄວ້ໃຈ. ແມ່ນ ແມ່ນ ອັນນັ້ນແມ່ນເດີ ເຊເພເດີ. ດັ່ງນັ້ນ ເຖິງແນວໃດກໍຕາມ ຖ້າປະຊາຊົນບໍ່ຫຼົງ ມັນກໍຍັງມີອັນຖ່ວງດຶງໄວ້, ມັນຈັ່ງມີອັນບາລັນກັນໄວ້. ນັ້ນທີ່ລຸງສື່ສານນີ້ ສື່ສານໃຫ້ປະຊາຊົນມີສະຕິ.